ମୋଠାରେ ରୁହ। ହଁ, ମୋଠାରେ ରୁହ। ସେଥିରେ ମୁଁ ତୁମମାନଙ୍କଠାରେ ରହିବି। ସେଥିରେ ମୁଁ ତୁମମାନଙ୍କଠାରେ ରହିବି। ଶାଖା ଯେପରି ଦ୍ରାକ୍ଷାଲତାରେ ନ ରହିଲେ, ହଁ, ଶାଖା ଯେପରି ଦ୍ରାକ୍ଷାଲତାରେ ନ ରହିଲେ, ନିଜରୁ ଫଳ ଫଳି ପାରେ ନାହିଁ। ସେ ନିଜ ଠାରୁ କିଛି ଫଲ ଫଳି ନାଇଁ ପାରେ। ସେ ଯେତେ ବି ଚାହେବା, ସେ ନିଜ ଠାରୁ ଫଲ ଫଲବା ଲାଗି କେବେ ବି ଫଲ ଫଳି ନାଇଁ ପାରେ। ଯୀଶୁଙ୍କର ବିନା ଆମେ କେବେ ବି ଉପକାର ହେଇ ନାଇଁ ପାରୁ। ଯୀଶୁଙ୍କର ବିନା ଆମେ କେବେ ବି ଫଲ ଫଳି ନାଇଁ ପାରୁ। ହେଥିଲାଗି ଯୀଶୁ କହିଲେ, ତମକୁ ଫଲ ଫଲବାର ଲାଗି ଯଦି ଅଛେ, ତାହେଲେ ମୋର ପାଖେ ଆସ, ତମେ ଭରପୁର ଫଲ ଫଲବାର ଆରମ୍ଭ ହେବ। ଭରପୁର, ଭରପୁର। ପରମେଶ୍ୱର ପ୍ରକୃତରେ ସେ ବେଢ଼, ଆଉ ସେଇ ଜାଗାରେ ଯଦି ଆମେ ଶାଖା, ଆମେ ଯଦି ପରମେଶ୍ୱରଙ୍କର ଶାଖା ହେଇକରି ଯଦି ନାଇଁ ରହେମା, ତାହେଲେ ଆମେ ପ୍ରଚୁର ଫଲ ଫଳି ନାଇଁ ପାରୁ। ଆମେ ଫଲ ଫଲବା ଲାଗି ଗଛର ସାଙ୍ଗେ ଜଡ଼ିତ ହେବାର ଅଛି। ଆମେ ଯେତେବେଳେ ଆମର ଜିନ୍ଦଗିରେ ଈଶ୍ୱରଙ୍କ ସହିତ, ଯୀଶୁଙ୍କ ସାଙ୍ଗେ ଆମେ ଜବ ତକ ଆମେ ଜଡ଼ିତ ହେଇକରି ଅଛା, ଆମର ଜିନ୍ଦଗିରେ ଭରପୁର ଫଲ ଫଲବାର ଆରମ୍ଭ ହେସି। ଆମର ଜିନ୍ଦଗିରେ ଭରପୁର ଫଲ ଫଲବା। ବିନା ଈଶ୍ୱରଙ୍କର ବିନା ଆମେ ଫଲ ଫଲି ନାଇଁ ପାରୁ। ଆମକୁ ଯଦି ଫଲ ଫଲବାର ଅଛେ, ତାହେଲେ ଆମେ ଈଶ୍ୱରଙ୍କ ସାଙ୍ଗେ ଜଡ଼ିତ ହେବାର ଅଛେ। ଯଦି ଈଶ୍ୱରୀୟ ବାକ୍ୟ ଯଦି ଆମର ଜିନ୍ଦଗିରେ ଅଛେ, ତାହେଲେ ଆମେ ପ୍ରଚୁର ଫଲ ଫଲମା। ସମସ୍ତେ ଆମେ ପ୍ରଚୁର ଫଲ ଫଲମା। ଆର୍ ସେ ଫଲ ହଉଛେ ଈଶ୍ୱରୀୟ କାମ। ଯଦି ତୁମର ଭିତରେ ଯଦି ଈଶ୍ୱରୀୟ କାମ ନାଇଁନ, ତାହେଲେ ତୁମେ ପ୍ରଚୁର ଫଲ ନାଇଁନ। ଆଉ ଈଶ୍ୱରୀୟ ଫଲ ହଉଛେ, ଗାଲାତ୍ୟ ପୁସ୍ତକରେ ଏପରି ଲେଖା ଅଛି, ପ୍ରେମ, ଶାନ୍ତି, ଦୀର୍ଘ ସହିଷ୍ଣୁତା, ପରୋପକାରିତା, ଭଦ୍ରତା, ବିଶ୍ୱସ୍ତତା, ମୃଦୁତା, ଆତ୍ମା ସଂଯମ। ଏଇଟା ପବିତ୍ର ଆତ୍ମାଙ୍କର ନଅଟା ଫଲ। ଆଉ ନଅଟା ଫଲରେ ଆମେ ଫଲବାର ଅଛେ। ଆଜି ମନୁଷ୍ୟର ଜିନ୍ଦଗିରେ ଶାନ୍ତି ନାଇଁନ, ଆଜି ମନୁଷ୍ୟର ଜିନ୍ଦଗିରେ ଆନନ୍ଦ ନାଇଁନ, ଆଜି ମନୁଷ୍ୟର ଜିନ୍ଦଗିରେ ଖୁସି ନାଇଁନ। କାହିଁକି ଲାଗି? ଈଶ୍ୱରୀୟ ଫଲ ନାଇଁନ। ହବା ଆଦମକେ ପରମେଶ୍ୱର କହିଲେ, ହବା ଆଦମ, ମୁଇଁ ତମକୁ ମୋର୍ ହାତରେ ବନେଇଛେଁ, ମୁଇଁ ତମକୁ ବହୁତ ପ୍ରେମ କରିଛେଁ ହବା ଆଦମ। ଆଉ ଏଦନ ଉଦ୍ୟାନରେ ମୁଇଁ ତମର ଲାଗି ଉତ୍ତମ ଫଲ ରଖିଛେଁ, ଇ ଫଲକେ ଖାଅ ଆଉ ତୁମେ ପ୍ରଚୁର ଜୀବନ ଜିଅ। ମୁଇଁ ତମକୁ ଯେନ୍ ଫଲ ଦଉଛେଁ, ଜୀବନ ପ୍ରାପ୍ତ ହବାର ଫଲ ଦଉଛେଁ, କେବେ ମୃତ୍ୟୁକେ ଦେଖି ନାଇଁ ପାର, ନା କେବେ ମର ନାଇଁ, ଇ ଫଲ ତୁମେ ଖାଅ। ଆଉ ହବା ଆଦମକେ ପରମେଶ୍ୱର ଉତ୍ତମ ଫଲ ଦେଲେ, ଆଉ ଏଦନ ଉଦ୍ୟାନରେ ସେ ଫଲକେ ସେ ଖାଉଥିଲେ, ଆଉ ଜୀବନ ପ୍ରାପ୍ତ ହଉଥିଲେ, ଆଉ ସେ ଖାଉଥିଲେ, ଆଉ ଜୀବନ ଜି ପାରୁଥିଲେ। କିନ୍ତୁ ସେ ହବା ଆଦମ ସେ ପରମେଶ୍ୱରଙ୍କର ଫଲକେ ନାଇଁ ଖାଇକରି ପରମେଶ୍ୱର ଯେନ୍ ଫଲ ମନା କରିଥିଲେ, ଆଉ ସେ ଫଲକେ ଖାଇଲେ, ଶୈତାନର କଥା ଅନୁସାରେ। ଶୈତାନର କଥା ଅନୁସାରେ ଫଲକେ ଖାଇଦେଲେ। ଆଉ ଫଲକେ ଖାଇଲା ପରେ, ତାପରେ ଫଲକେ ଖାଇଲା ପରେ ସେ ମହିମା ହଟିଗଲା, ସାମର୍ଥ ହଟିଗଲା, ଶକ୍ତି ହଟିଗଲା। ଆଉ ଈଶ୍ୱରୀୟ ଶକ୍ତିକେ ଦେଖି ନାଇଁ ପାରଲେ, ଈଶ୍ୱରୀୟ ସାମର୍ଥକେ ସେ ଦେଖି ନାଇଁ ପାରଲେ, ଈଶ୍ୱରୀୟ ପାୱାରକେ ସେ ଦେଖି ନାଇଁ ପାରଲେ। ଆଉ ଈଶ୍ୱରୀୟ ପାୱାରକେ ଦେଖି ନାଇଁ ପାରବାର ସକାଶେ ଆଜି ସମସ୍ତଙ୍କୁ ଅଧୁରା ଲାଗଲା, ଆଜି ସମସ୍ତଙ୍କୁ ବେକାର ଲାଗଲା, ଆଜି ସମସ୍ତଙ୍କୁ ଜିନ୍ଦଗି ଅଧୁରା ଲାଗିଗଲା, ଆଜି ସମସ୍ତଙ୍କ ଜିନ୍ଦଗି ବେକାର ଲାଗିଗଲା। କାହିଁକି ନାଇଁ ବେକାର ଲାଗୁଛେ? କେନ୍ତାକି ଆମେ ଈଶ୍ୱରୀୟ ଫଲ ନାଇଁନ ଆମର ଭିତରେ। ସେଥିର୍ଲାଗି ଆମକୁ ଗଡ୍ ଡାକଲେ, କେନ୍ତାକି ଆମେ ପ୍ରଚୁର ଫଲ ଫଲମା। ଆମର ଜିନ୍ଦଗିରେ ସ୍ୱର୍ଗୀୟ ସାମର୍ଥ ଆସବା, ସ୍ୱର୍ଗୀୟ ଶାନ୍ତି ଆସବା, ସ୍ୱର୍ଗୀୟ ଆନନ୍ଦ ଆସବା। ଈଶ୍ୱରୀୟ ବିନା ଫଲ ଫଲି ନାଇଁ ପାର। ଏଥିରେ ଆମକୁ ଯୀଶୁଙ୍କୁ ଜରୁରତ ଅଟେ।